ເອົ້າ ພີ່ນ້ອງເອີຍ ອີ່ຫຍັງບໍ່ເຄີຍເກີດຂຶ້ນກໍເກີດແລ້ວບາດນີ້. ກາບສະຫວັດດີຕອນແລງກັບ FC ພໍ່ໃຫຍ່ການສູ່ຜູ້ສູ່ຄົນ. ມາເບິ່ງປ້ຳນ້ຳມັນ ໃນສ່ວນຂອງບໍ່ວ່າເປັນປ້ຳນ້ຳມັນອີ່ຫຍັງກໍໄດ້ ລົດຈອດລໍເຕີມນ້ຳມັນຍາວຢຽດເລີຍ. ໂອ້ ປີ 69 ຍ່າງເຂົ້າມາເນາະ ມັນເປັນປາກົດການທີ່ບໍ່ເຄີຍເກີດຂຶ້ນ ແຖວຊຸມຊົນບ້ານພໍ່ໃຫຍ່ການກໍຄືກັນພີ່ນ້ອງ ຈັງຫວັດບ້ານພໍ່ໃຫຍ່ການກໍຄືກັນ. ປາກົດວ່າຢ່າງຕຳບົນເຫຼົ່າພວນນີ້ ອຳເພີເຫຼົ່າພວນ ຕຳບົນເຫຼົ່າພວນພີ່ນ້ອງ ລົດຈອດລໍເຕີມນ້ຳມັນຕໍ່ຄິວກັນນີ້ ຍາວເປັນປະຫວັດຕິສາດເລີຍ ຊຶ່ງບໍ່ເຄີຍມີມາກ່ອນວ່າຊັ້ນ. ເພິ່ນວ່າ ບໍ່ວ່າປ້ຳໄຫນໆ ຕອນນີ້ນີ້ ໂອ້ຍ ຄົນຫາຊື້ນ້ຳມັນກັນຫຍາບໆເລີຍ ມີແກລອນກໍເຕີມແກລອນ ແຕ່ວ່າມັນຈະເສຍສິດຢູ່ກໍຄືຜູ້ທີ່ບໍ່ມີເງິນເນາະ ບໍ່ມີເງິນໄປຊື້ນ້ຳມັນຕອນນີ້ນີ້ ໂອ້ ລຳບາກເລີຍແລ້ວ. ລຳບາກເລີຍແລ້ວ ແບບພໍ່ໃຫຍ່ການນີ້ຈະອອກເທື່ອໜຶ່ງກໍຕ້ອງເຕີມນ້ຳມັນແມ່ນບໍ່? ແຕ່ເຕີມກໍເຕີມບໍ່ຫຼາຍບາດນີ້ ເຕັມທີ່ກໍ 300 ແຕ່ວ່າຈະເຕີມຫຼາຍໆກໍບໍ່ມີເງິນນີ້ລະເນາະຄັບເນາະ ແລ້ວກໍບໍ່ໄດ້ກັກຕຸນໄວ້ພ້ອມ ບໍ່ໄດ້ໄປຊື້ນ້ຳມັນມາກັນໄວ້ພ້ອມນີ້ລະ. ເອົາ ອີ່ຫຍັງມັນຊິເກີດ ມັນກໍຕ້ອງເກີດລະເນາະຄັບເນາະ. ແຕ່ວ່າຜູ້ທີ່ຊື້ນ້ຳມັນຕອນນີ້ກໍໄດ້ຮັບຊາບມາວ່າ ລາຄານ້ຳມັນກໍຍັງຄົງທີ່ຢູ່ເດ້ ລາຄານ້ຳມັນບໍ່ຂຶ້ນ ພຽງແຕ່ວ່າເພິ່ນຈຳກັດໃນການເຕີມແຄ່ນັ້ນ. ຈຳກັດໃນການເຕີມນ້ຳມັນ ເພາະວ່າບໍ່ໃຫ້ເຕີມເຕັມຖັງນັ້ນນະ ເວົ້າງ່າຍໆຊະ ຄັນໜຶ່ງກໍ 500 ບາດ 400 ບາດກໍມີ ແຕ່ລະພື້ນທີ່ ແຕ່ລະຈັງຫວັດກໍບໍ່ຄືກັນເນາະ. ຊຶ່ງພໍ່ໃຫຍ່ການໄດ້ລົງແຟ້ມພາບແຟ້ມຂ່າວໄປວ່າມັນເກີດອີ່ຫຍັງຂຶ້ນ ຊ່ວງຕອນບ່າຍໆມານີ້ ພໍ່ໃຫຍ່ການລົງໄປຄລິບໜຶ່ງແລ້ວ ໄປຫາໄລ່ເບິ່ງຄລິບເກົ່າໆພໍ່ໃຫຍ່ການໄດ້ເນາະ ຄລິບຍ້ອນຫຼັງພໍ່ໃຫຍ່ການໄດ້. ແລ້ວກໍເກີດເຫດການທີ່ມັນເປັນເຫດການອີກຫຼາຍໆເຫດການພີ່ນ້ອງ ຢ່າງເຊັ່ນລົດແອມບູແລນປາຈີນບໍ ໄປເຕີມນ້ຳມັນ ມັນບໍ່ມີນ້ຳມັນເນາະ ເຮັດໃຫ້ຕ້ອງຍູ້ຕ້ອງເຂັນກັນ ຊຶ່ງຜູ້ປ່ວຍກໍຢູ່ໃນລົດຢູ່ຈັ່ງຊີ້ ໂອ້ ເປັນໜ້າເວທະນາເດ້ ແບບນີ້ເນາະຄັບເນາະ ເພາະວ່າໄປເຕີມປ້ຳໃດ ປ້ຳໃດກໍເບິດນີ້ນະ ເດືອດຮ້ອນ. ຕອນນີ້ໃນກຸງເທບນີ້ບໍ່ມີນ້ຳມັນລະ ເພິ່ນວ່າ ອອກມາສູ່ຊົນນະບົດແລ້ວ ຕອນນີ້ນີ້ລົດແລ່ນເຂົ້າໄປເຕີມນ້ຳມັນກັນໄວ້ ຄົນມັນກໍແຕກຕື່ນກັນເນາະ ຄົນມັນກໍແຕກຕື່ນກັນບາດນີ້ ວ່າຢ້ານນ້ຳມັນເບິດນັ້ນນະ ຢ້ານນ້ຳມັນເບິດ ເລື່ອງຂອງເລື່ອງນະ ເພາະວ່າລັດຖະບານກໍປະກາດອອກມາວ່າເຫຼືອແຄ່ 40 ກວ່າມື້ ເຫຼືອແຄ່ 30 ກວ່າມື້ຈັ່ງຊີ້ນີ້ ຄົນມັນກໍແຕກຕື່ນກັນ ຖ້າຫຼັງຈາກພົ້ນໄປແລ້ວ ຈະເອົານ້ຳມັນໃດມາໃສ່ ຈະເອົານ້ຳມັນໃດມາເຕີມ ໂອ້ຍ ເດືອດຮ້ອນເດ້ພີ່ນ້ອງ ເດືອດຮ້ອນໄປທຸກຢ່ອມຫຍ້າເດ້ບາດນີ້ ເຂົ້າກໍຢາກໝາກແພງເດ້ບາດນີ້ ພະຍາຍາມຖືເງິນສົດໄວ້ເດີພີ່ນ້ອງເດີ ເງິນຈະເປັນພະເຈົ້າເດ້ບາດນີ້ ວັນໜ້າເນາະຄັບເນາະ ເງິນຈະເປັນພະເຈົ້າອີກຈັກໜ່ອຍນີ້ ພໍ່ໃຫຍ່ການວ່ານີ້ ແຕ່ທັງນີ້ທັງນັ້ນກໍຢ່າຟ້າວແຕກຕື່ນກັນເນາະຄັບເນາະ ມັນອາດຈະ ໃນສ່ວນຂອງສົງຄາມ ມັນອາດຈະສະຫງົບລົງກໍໄດ້ເນາະຄັບເນາະ ມັນອາດຈະສະຫງົບລົງກໍໄດ້ ຢ່າໄປຟ້າວແຕກຕື່ນກັນຫຼາຍ ກໍເບິ່ງຕິດຕາມສະຖານະການ ຕິດຕາມຂ່າວກັນໄປນຳເດີ ຕິດຕາມຂ່າວກັນໄປນຳເນາະຄັບເນາະ. ພໍ່ໃຫຍ່ການມີເພຈຂອງສຳນັກງານກົມປະຊາສຳພັນ ຈາກຈັງຫວັດອຳນາດຈະເລີນພີ່ນ້ອງ. ໃນສ່ວນຂອງຈັງຫວັດອຳນາດຈະເລີນ ກົມປະຊາສຳພັນນີ້ ເພິ່ນກໍໄດ້ແຈ້ງເຂົ້າມາວ່າ ອຳນາດຈະເລີນ ນ້ຳມັນຍັງພຽງພໍ ປ້ຳເປີດບໍລິການປົກກະຕິ ເຕີມໃສ່ແກລອນໄດ້ ນີ້ເພິ່ນກໍແຈ້ງມາ ເພິ່ນກໍບອກມາເນາະຄັບເນາະ. ເພາະສະນັ້ນກໍຢ່າໄປຕື່ນຕະໜົກຕົກໃຈກັນວ່າຈະບໍ່ມີນ້ຳມັນ ເຕີມນ້ຳມົງນ້ຳມັນຈັ່ງຊັ້ນຈັ່ງຊີ້ນີ້ນະ ມັນອາດຈະເກີນເຫດໄປກໍໄດ້ເນາະຄັບເນາະ. ສຳນັກງານປະຊາສຳພັນຈັງຫວັດອຳນາດຈະເລີນເດີພີ່ນ້ອງເດີ ທີ່ເພິ່ນແຈ້ງເຂົ້າມາເມື່ອ 8 ນາທີທີ່ຜ່ານມາ ນ້ຳມັນອຳນາດຈະເລີນຍັງພຽງພໍ ປະຊາຊົນໄມ່ຕ້ອງຕື່ນຕະໜົກ ປ້ຳເປີດບໍລິການປົກກະຕິ ເຕີມໃສ່ແກລອນໄດ້ ນີ້ເພິ່ນແຈ້ງເຂົ້າມາຊັດເຈນແລ້ວເນາະ ນະເວລານີ້ ນະມື້ນີ້ນະ ນ້ຳມັນອຳນາດຈະເລີນຍັງພຽງພໍ ປະຊາຊົນໄມ່ຕ້ອງຕື່ນຕະໜົກ ປ້ຳເປີດບໍລິການປົກກະຕິ ເຕີມໃສ່ແກລອນໄດ້ ນີ້ທີ່ເພິ່ນແຈ້ງເຂົ້າມາເນາະ. ສະຖານະການນ້ຳມັນໃນພື້ນທີ່ຈັງຫວັດອຳນາດຈະເລີນຍັງຄົງເປັນປົກກະຕິ ໂດຍສະຖານີບໍລິການນ້ຳມັນທຸກແຫ່ງຍັງເປີດໃຫ້ບໍລິການຕາມປົກກະຕິ ມີປະລິມານນ້ຳມັນພຽງພໍຕໍ່ຄວາມຕ້ອງການຂອງປະຊາຊົນ. ຂະນະທີ່ບັນຍາກາດຕາມປ້ຳນ້ຳມັນພົບວ່າປະຊາຊົນທະຍອຍເຂົ້າມາເຕີມນ້ຳມັນຕາມປົກກະຕິ ໄມ່ມີຄວາມຕື່ນຕະໜົກ ຫຼື ການກັກຕຸນແຕ່ຢ່າງໃດ. ຈາກການຕວດສອບສະຖານີບໍລິການນ້ຳມັນ ໃນຫຼາຍພື້ນທີ່ຂອງຈັງຫວັດ ພົບວ່າສ່ວນໃຫຍ່ໄມ່ມີການຈຳກັດປະລິມານການເຕີມນ້ຳມັນແຕ່ຢ່າງໃດ. ມີພຽງບາງປ້ຳທີ່ຈຳກັດການເຕີມນ້ຳມັນບາງຊະນິດ ເພື່ອລໍການຂົນສົ່ງນ້ຳມັນມາເຕີມ. ປະຊາຊົນສາມາດເຕີມນ້ຳມັນໄດ້ຕາມປົກກະຕິ, ລວມເຖິງສາມາດເຕີມໃສ່ແກລອນເພື່ອນຳໄປສຳລອງໄດ້ຕາມຄວາມຕ້ອງການ. ນີ້ເພິ່ນແຈ້ງເຂົ້າມາຊັດເຈນເນາະ. ທັງນີ້ ໜ່ວຍງານທີ່ກ່ຽວຂ້ອງຢືນຢັນວ່າ ປະລິມານນ້ຳມັນໃນພື້ນທີ່ຍັງພຽງພໍ ແລະ ສະຖານະການດ້ານພະລັງງານຍັງຢູ່ໃນສະພາວະປົກກະຕິ. ຂໍໃຫ້ປະຊາຊົນໝັ້ນໃຈ ແລະ ຕິດຕາມຂໍ້ມູນຂ່າວສານຈາກໜ່ວຍງານທາງລາຊະການຢ່າງໃກ້ຊິດ ໂດຍໄມ່ຈຳເປັນ ຫຼື ຕ້ອງກັງວົນ ຫຼື ກັກຕຸນເຊື້ອເພີງເກີນຄວາມຈຳເປັນ ຈາກກົມປະຊາສຳພັນ. ນີ້ພີ່ນ້ອງກະຟັງຫູໄວ້ຫູເນາະ. ບາງເທື່ອບາງທີຢ່າງເຮົາໄປເບິ່ງໃນໂຊຊຽວແດ່ຫຍັງແດ່ ມັນກະເຮັດໃຫ້ເຮົາຕື່ນໂພດ ແມ່ນບໍ່? ໂອ້ ເລື່ອງນ້ອຍໆໜຶ່ງ ບາງຄົນກະເອົາໄປຕີແຜ່ ມັນເກີນຈິງກະມີນັ້ນນະ. ບາງເທື່ອບາງທີກະຕື່ນກັນໄປຕາມໆກັນເນາະ ຄົນເຮົາກະໄດ້. ທັງນີ້ທັງນັ້ນ ຖ້າພໍ່ໃຫຍ່ການແນະນຳກະຄືໃຫ້ຕິດຕາມຂໍ້ມູນຂ່າວສານຈາກທາງລັດຖະບານເດີພີ່ນ້ອງເດີ. ຕິດຕາມຂໍ້ມູນຂ່າວສານຈາກໂຊຊຽວ ທີ່ແຫຼ່ງທີ່ມາທີ່ເຊື່ອຖືໄດ້ເນາະຄັບເນາະ. ຢ່າງເຊັ່ນ ສຳນັກຂ່າວຊ່ອງດັງໆ ຊ່ອງ 7 ຊ່ອງ 5 ຊ່ອງ 3 ຊ່ອງ 4 ຊ່ອງວັນ ຊ່ອງຕ່າງໆນັ້ນແຫຼະ ທີ່ເຮົາເບິ່ງກັນຊຸມື້ນີ້ພີ່ນ້ອງ ທີ່ເຮົາເບິ່ງກັນທີ່ຜ່ານໆມານັ້ນແຫຼະ. ຖືວ່າແຫຼ່ງຂ່າວທີ່ໜ້າເຊື່ອຖືໄດ້. ແຕ່ທັງນີ້ທັງນັ້ນ ເວລາເຮົາເບິ່ງແລ້ວ ເຮົາກໍພິຈາລະນາໄປນຳເດ້ ແລ້ວກໍໄປເບິ່ງຊ່ອງອື່ນວ່າມັນແມ່ນບໍ່ນັ້ນນະ. ເບິ່ງແຫຼ່ງຂ່າວຈາກຂໍ້ມູນຊ່ອງອື່ນນຳວ່າມັນປຽບທຽບກັນແລ້ວມັນເປັນໄປໄດ້ບໍ່ ສະເໜີຂ່າວມັນຕົງບໍ່ເນາະຄັບເນາະ. ບາງທີກໍເປັນຂ່າວຕົວະກໍມີ, ຂ່າວລອຍກໍມີ, ຂ່າວຈັກຫຍັງເປັນຫຍັງພີ່ນ້ອງເອີຍ. ເພາະສະນັ້ນກໍໃຫ້ພິຈາລະນາ ຫຼືວ່າຟັງຫູໄວ້ຫູໄປນຳເນາະຄັບເນາະ. ແຕ່ວ່າຖ້າຫາກມີເງິນກໍໄປຊື້ສຳລອງມາໄວ້ຈັກໜ່ອຍແດ່. ຕື່ນບໍ່ຕື່ນບໍ່ຮູ້ ແຕ່ວ່າກໍປ້ອງກັນໄວ້ກໍດີກວ່າແກ້ເດ້ ພໍ່ໃຫຍ່ການວ່າເນາະຄັບເນາະ. ປ້ອງກັນໄວ້ກໍດີກວ່າແກ້ ພໍຮອດມື້ມັນແທ້ໆມາ ເພິ່ນປະກາດອອກມາຕຸ້ມມາຈັ່ງຊີ້ນີ້ ເບິດລະ ນ້ຳມັນນີ້ ເຮົາບໍ່ທັນເຂົາດອກບັດນີ້. ພໍ່ໃຫຍ່ການວ່າເອົາສັກ 200 ລິດຈັ່ງຊີ້ນີ້ ຫຼືວ່າ 20 ລິດຈັ່ງຊີ້ນີ້ພີ່ນ້ອງ. 20 ລິດກັບ ໂອ້ ລິດໜຶ່ງຫຼາຍເງິນຢູ່ເດ້ ຫຼາຍເງິນຢູ່ເດ້ພີ່ນ້ອງ. ຜູ້ທີ່ມີຖັງໃຫຍ່ 200 ລິດ ເຂົາກໍໄປເຕີມເຕັມຖັງໝົດແລ້ວ ມີເງິນເນາະ. ໂອ້ ແຕ່ວ່າບາງຄົນຢ່າງປະຊາຊົນທົ່ວໄປນີ້ກໍເຕີມ 50 ບາດ 100 ໜຶ່ງແຄ່ນັ້ນເດ້. ປ້ຳເນາະ ເອົາມໍໄຊໄປ ລົດຍົນກໍ 200-300 ແຄ່ນັ້ນເດ້ ເພາະວ່າເງິນບໍ່ມີເນາະຄັບເນາະ. ຈະເອົາເງິນໄປເຕີມນ້ຳມັນເບິດ ກໍໄຫນຈະລູກໄປໂຮງຮຽນແດ່ຫຍັງແດ່ແມ່ນບໍ່? ມັນຈະຍາກອີກບັດນີ້. ອັນນີ້ກໍຢືນຢັນມາແລ້ວຈາກກົມປະຊາສຳພັນຈັງຫວັດອຳນາດຈະເລີນ, ແຕ່ວ່າຈັງຫວັດອຳນາດຈະເລີນບ້ານພໍ່ໃຫຍ່ການນີ້ມັນເປັນຈັງຫວັດບໍ່ໃຫຍ່ເນາະຄັບເນາະ, ຈັງຫວັດນ້ອຍໆ ຈັງຫວັດນ້ອຍໆ ປ້ຳກໍມີຫຼາຍປ້ຳຢູ່ ມີຫຼາຍປ້ຳ ມີຫຼາຍຊື່ເນາະຄັບເນາະ, ສະຖານບໍລິການກໍມີຫຼາຍຍີ່ຫໍ້ຈັ່ງຊີ້. ແລ້ວໃນສ່ວນຂອງປະຊາຊົນທີ່ໃຊ້ລົດໃຊ້ລາງກະ ມັນກະມີບໍ່ຫຼາຍເນາະຄັບເນາະ, ມັນກະຍັງດີກວ່າເມືອງໃຫຍ່ໆຢູ່. ແຕ່ວ່າຖ້າເປັນຈັງຫວັດໃຫຍ່ໆ ຢ່າງເຊັ່ນຂອນແກ່ນ ໃນອຸບົນລາຊະທານີນີ້ ບາງເທື່ອບາງທີເພິ່ນມີຄວາມຈຳເປັນ ຫຼື ມີຄວາມຕ້ອງການທີ່ຈະຕ້ອງໃຊ້ລົດ ເພິ່ນກໍຕ້ອງຟ້າວໄປເຕີມໄວ້ລະເນາະຄັບເນາະ. ແຕ່ວ່າເຫັນອອກໃນໂຊຊຽວພີ່ນ້ອງ, ພໍ່ໃຫຍ່ການໄປເບິ່ງ ມັນມີທີ່ເພິ່ນບອກວ່າຫຍັງກໍ ບາງຄົນເພິ່ນວົນເຕີມເນາະ, ບອກຈຳກັດວ່າເຕີມຄົນລະ 500 ບາດຈັ່ງຊີ້ນີ້, ຄັນລະ 500 ບາດນີ້. ບາງເທື່ອບາງທີອອກໄປແລ້ວ ແລ້ວກໍວົນກັບມາເຕີມອີກ 500 ຈັ່ງຊີ້ນີ້. ບາງເທື່ອເດັກປ້ຳມັນຈຳໄດ້ ມັນກໍບອກວ່າ ເອົາ ເຕີມໄປແລ້ວນີ້ ເຕີມໄປແລ້ວນີ້ ບໍ່ເຕີມໃຫ້ກໍມີເດ້. ໂອ້ ອັນນີ້ກໍຖືວ່າເປັນດຸນ ທີ່ຈິງມາມັນເປັນດຸນພິນິດເນາະ. ລັດຖະບານກໍບໍ່ໄດ້ກຳນົດ, ລັດຖະບານກໍບໍ່ໄດ້ບັງຄັບວ່າຄຸນຈະຕ້ອງເຕີມຄັນລະ 500 ບາດເດ້. ຄຸນຈະຕ້ອງເຕີມເທົ່ານັ້ນເທົ່ານີ້. ອັນນີ້ມັນເປັນນະໂຍບາຍຂອງປ້ຳແຕ່ລະປ້ຳເດ້ພີ່ນ້ອງ. ເປັນນະໂຍບາຍຂອງປ້ຳແຕ່ລະປ້ຳທີ່ວ່າກຳນົດມາວ່າໃຫ້ເຕີມຄັນລະ 500 ບາດຈັ່ງຊີ້ນີ້. ແຕ່ທີ່ຈິງມາຖ້າເພິ່ນວົນກັບມານີ້ກະເພິ່ນກະເສຍເວລາເນາະ. ອີກຢ່າງເພິ່ນກະເປັນລູກຄ້າປະຈຳເຮົາຢູ່ແລ້ວ, ເປັນລູກຄ້າທີ່ໃຊ້ບໍລິການຢູ່ແລ້ວ, ກະໜ້າຈະເຕີມໃຫ້ເພິ່ນແດ່ນະ. ເບິດກະເບິດໄປເນາະ ນ້ຳມັນແມ່ນບໍ່? ເບິດແລ້ວກະເບິດໄປ, ແຕ່ວ່າເພິ່ນມີຄວາມພະຍາຍາມທີ່ຈະກັບມາເຕີມນີ້ກະເຕີມໃຫ້ເພິ່ນໂລດ. ແມ່ນບໍ່? ເຕີມໃຫ້ເພິ່ນໂລດ ພໍ່ໃຫຍ່ການວ່າ. ພໍ່ໃຫຍ່ການໄປເບິ່ງໃນໂຊຊຽວແລ້ວ ໂອ້ ມັນກໍສະຫຼົດຫົດຫູ່ໃຈຄືກັນເດ້ພີ່ນ້ອງ. ແຕ່ຖາມວ່າພໍ່ໃຫຍ່ການຕື່ນຕະໜົກຕົກໃຈບໍ່? ບໍ່ ພໍ່ໃຫຍ່ການບໍ່ໄດ້ຕື່ນຕະໜົກຕົກໃຈດອກ ເພາະວ່າຖ້າບໍ່ມີກໍປັ່ນຈັກກະຍານເອົາຫັ້ນແຫຼ້ວ ຍ່າງເອົາກໍໄດ້ດອກ ເພາະວ່າມັນບໍ່ມີຄວາມຈຳເປັນທີ່ຕ້ອງໄປໄກເນາະຄັບເນາະ. ແຕ່ຊຸມຊົນບ້ານເຮົາ ຄົນອີສານບ້ານເຮົາກະ ສິ່ງທີ່ສຳຄັນມາກທີ່ສຸດ ພໍ່ໃຫຍ່ການວ່າເລື່ອງເຂົ້າເລື່ອງນ້ຳນີ້ ໄຟຢ່າດັບ ສີເຂົ້າບໍ່ໄດ້. ເລື່ອງເຂົ້າເລື່ອງນ້ຳນີ້ຕ້ອງກັກຕຸນໄວ້. ອາຫານນີ້ ພໍ່ໃຫຍ່ການວ່າມັນຈະສຳຄັນ. ແຕ່ວ່າແມ່ນຢູ່ ຜູ້ທີ່ທຳງານ ຜູ້ທີ່ມີກິດຈະການໃນສ່ວນຂອງເລື່ອງການເດີນທາງນີ້ ອັນນັ້ນເຂົາສຳຄັນແລ້ວເນາະຄັບເນາະ. ບາງເທື່ອບາງທີມັນເກີດເຫດການຫຍັງມາ ເຂົາຕ້ອງແລ່ນກັບມາບ້ານຈັ່ງຊີ້ນີ້ ບາງເທື່ອເປັນ 100 ໂລຈັ່ງຊີ້ ເຂົາຕ້ອງເຕີມເຕັມຖັງໄວ້ແມ່ນບໍ່? ເກີດເຫດການຫຍັງມາແມ່ນບໍ່? ກັບມາບ້ານມາຊ່ອງ ມາພັກຢູ່ບ້ານຢູ່ຊ່ອງຈັ່ງຊີ້ນີ້. ແຕ່ວ່າໃນຖານະທີ່ເຮົາຢູ່ບ້ານ ຢູ່ກັບບ້ານ ຜູ້ເຖົ້າຜູ້ແກ່ຢູ່ກັບບ້ານຈັ່ງຊີ້ນີ້ ກະເສດຕະກອນຊາວນາເຮົານີ້ກະຕຽມເຂົ້າຕຽມນ້ຳໄວ້ຫັ້ນລະ ພໍ່ໃຫຍ່ການວ່າມັນຈະສຳຄັນເດ້ພີ່ນ້ອງ. ຖ້ານ້ຳມັນບໍ່ມີນີ້ ເຂົ້າປາອາຫານນີ້ແພງແທ້ໆເດ້. ແຕ່ຖາມວ່າກະເສດຕະກອນຊາວນາເຮົາກະລົງປູລົງປາ ຫາປູຫາປາກິນກໍໄດ້ເນາະຄັບເນາະ. ຫາປູຫາປາກິນກໍໄດ້ ແຕ່ໃຫ້ມັນກະທົບໜ້ອຍ ມາໜ້ອຍທີ່ສຸດນີ້ນະ. ໃຫ້ມັນກະທົບກັບເຮົາໜ້ອຍທີ່ສຸດເນາະຄັບເນາະ. ກະປິ ປາຮ້າ ຜົງຊູລົດຈັ່ງຊີ້ນີ້ ເຮົາກໍຕ້ອງໄດ້ຊື້ຢູ່ ແຕ່ວ່າຊຸມນີ້ມັນກໍບໍ່ໜ້າຈະຂຶ້ນແພງໄປຫຼາຍປານໃດດອກ ແມ່ນບໍ່? ມັນຈະບໍ່ໜ້າຈະຂຶ້ນແພງຫຼາຍປານໃດດອກ. ມັນກໍຕ້ອງໄດ້ຊື້ຄືກັນນັ້ນແຫຼະ ແຕ່ວ່າມັນກໍຍັງດີທີ່ມັນຜົນກະທົບມັນບໍ່ຫຼາຍນີ້ນະ. ເຮົາຍັງກິນປູປາໜໍ່ໄມ້ໃນໜອງໃນນ້ຳເຮົາໄດ້ ແມ່ນບໍ່? ເອົາ ຈັ່ງໃດຈັ່ງໃດກໍຄອມເມັນມາເວົ້າກັນເດີພີ່ນ້ອງເດີ. ພື້ນທີ່ແຕ່ລະພື້ນທີ່ເປັນຈັ່ງໃດ? FC ທາງຮ້ອຍເອັດເພິ່ນວ່ານ້ຳມັນຍັງປົກກະຕິຢູ່ວ່າຊັ້ນ. ບາງໝ່ອງເພິ່ນກໍບອກວ່ານ້ຳມັນທີ່ເພິ່ນຂາຍໃນຊຸມຊົນຂວດລະ 42 ບາດກໍມີເດ້. ນະ ອັນນັ້ນກໍຖືວ່າເປັນການເກັງກຳໄລເພິ່ນເນາະຄັບເນາະ. ຖ້າເປັນຂາຍໃນຊຸມຊົນ ພໍ່ໃຫຍ່ການບໍ່ໄດ້ວ່າດອກ ຂາຍໃນຊຸມຊົນນະ. ເພາະເພິ່ນຊື້ມາເປັນແກລລອນມາ ມາເທຂາຍ ມາແບ່ງຂາຍເນາະຄັບເນາະ. ເພິ່ນເອົາກຳໄລກໍຍັງວ່າຫັ້ນລະ ເພິ່ນວ່າປັນຂາຍໃຫ້ເນາະຄັບເນາະ. ແຕ່ວ່າຖ້າປ້ຳນີ້ບໍ່ສົມຄວນຂຶ້ນດອກ. ແຕ່ວ່າເຊັກແລ້ວກໍຄືລາຄາຍັງປົກກະຕິຢູ່ເດີ ປ້ຳ ລາຄາໃນປ້ຳນະ. ເອົາ ໃຜມີລົດມີລາງກໍໄປເຕີມໄວ້ສັກເລັກສັກໜ້ອຍກໍໄດ້ພີ່ນ້ອງ ປ້ອງກັນໄວ້ດີກວ່າແກ້ເນາະຄັບເນາະ. ຄລິບໜ້າພົບກັນໃໝ່ ຄລິບນີ້ສະຫວັດດີຄັບ.